ມັນມີຫ້າພຶດຕິກຳຂອງຄົນດີໂຍມ ທີ່ວ່າພາຍນອກ ຫຼືວ່າຈິດໃຈຂ້າງໃນກັບເບິ່ງແຮງ. ໜຶ່ງ ໜ້າຕາບໍ່ຮັບແຂກ ໜ້າບູດໜ້າບ້ຽວຢູ່ຕະຫຼອດເວລາ ແຕ່ວ່າຈິດໃຈຂ້າງໃນກັບອ່ອນໂຍນ. ສອງ ເວົ້າສຽງແຂງ ເວົ້າກວນຜ່າຊາກ ແຕ່ວ່າຫັ້ນໃຈດີກັບຄົນລອບຂ້າງ. ສາມ ເບິ່ງຕົງໄປຕົງມາ ແຕ່ວ່າຜູ້ຄົນມາກມາຍກັບມອງວ່າກ້າວຮ້າວ ແຕ່ວ່າຄົນປະເພດນີ້ລະໂຍມ ທີ່ຈິງໃຈກັບໂຍມມາກທີ່ສຸດ. ສີ່ ມັກດຸມັກຮ້າຍເຮົາສາລະພັດເລີຍ ຫາແຕ່ຄຳມາຮ້າຍມາດ່າ ເມື່ອເວລາເຮົາເຮັດຜິດ. ເວລາເຮົາຖືກດ່າແລ້ວເຮົາເປັນຈັ່ງໃດ? ເຮົາບໍ່ຖືກໃຈ ເຮົາບໍ່ພໍໃຈ ເຮົາຍ່າງໜີ. ເມື່ອມື້ໃດມື້ໜຶ່ງເຮົາເຮັດຜິດອີກ ແຕ່ວ່າຄົນທີ່ເຄີຍດ່າເຮົາກັບງຽບ ກັບບໍ່ສົນໃຈເຮົາ ເຮົາຊິຮູ້ສຶກທັນທີເລີຍວ່າເຮົາບໍ່ມີຄວາມສຸກ. ກະຍ້ອນຫຍັງຮູ້ຈັກບໍ່? ກະຍ້ອນວ່າທີ່ເພິ່ນດ່າເຮົາ ດຸເຮົານີ້ ກະຍ້ອນວ່າເພິ່ນຮັກເຮົາ ຢາກໃຫ້ເຮົາໄດ້ດັບໄດ້ດີ. ຂໍ້ທີຫ້າ ຂໍ້ສຸດທ້າຍກະຄື ມັກຊ່ອຍເຫຼືອທຸກຄົນເມື່ອມີເວລາວ່າງ ເຖິງວ່າຊ່ອຍເຫຼືອໄປແລ້ວຊິບໍ່ໄດ້ຮັບຄຳຂອບຄຸນຈາກໃຜກະຊ່າງ. ເລື່ອງນີ້ສອນໃຫ້ເຮົາຮູ້ຈັກວ່າ ເຮົາມອງຄົນນີ້ ເຮົາຢ່າມອງແຄ່ເປືອກນອກ ເພາະວ່າຄົນປະເພດນີ້ຄືຄົນທີ່ຮັກເຈົ້າມາກທີ່ສຸດໂຍມ.